ܐܡܐ ܐܢܐ ܝܘܢ ܪܒܝܬܐ ܣܬܝܦܢܝ، ܡܠܦܢܬܐ ܕܡܢܝܘܬܐ، ܣܕܪܐ ܫܒܝܥܝܐ. ܕܝܐ ܐܝܬܠܢ ܡܛܝܐ ܠܢ ܕܪܫܐ ܕܫܒܥܐ. ܓܘ ܕܪܫܐ ܕܫܒܥܐ ܡܛܝܐ ܗܘܐ ܠܢ ܗܠ ܛܘܦܣܐ ܕܙܘܝܬ̈ܐ، ܙܘܓܐ ܕܙܘܝܬ̈ܐ. ܓܘ ܙܘܓܐ ܕܙܘܝܬ̈ܐ ܗܘܐ ܦܝܫܐ ܒܣ ܚܕ ܡܢܕܝ ܠܐ ܩܡ ܫܩܠܚ ܗܘܐ ܠܗ، ܥܕܢܐ ܕܗܘܐ ܠܝ. ܐܚܢܝ ܫܩܠܢ ܙܘܝܬ̈ܐ، ܐܝܬܠܗ ܙܘܓܐ ܕܙܘܝܬ̈ܐ ܡܬܩܒܠܢܝܬ̈ܐ ܦܪܝܫܐ، ܐܝܬܠܗ ܙܘܓܐ ܕܙܘܝܬ̈ܐ ܡܬܡܡܢ̈ܐ، ܝܥܢܝ ܡܐ ܡܬܡܡܢ̈ܐ؟ ܝܥܢܝ ܟܘܢܫܐ، ܬܪܝ ܙܘܝܬ̈ܐ ܟܘܢܫܐ ܗܘܐ ܡܢܝܢܐ ܕ90. ܐܝܬܠܗ ܙܘܝܬ̈ܐ ܡܫܬܡܠܢܝܬ̈ܐ، ܝܥܢܝ ܬܪܝ ܙܘܝܬ̈ܐ ܚܙܚ ܚܕ ܙܘܝܬܐ، ܐܝܢܝ ܕܘܟܬܐ ܕܗܘܝܐ ܡܢ ܚܕ ܙܘܝܬܐ ܐܚܪܬܐ ܟܘܢܫܐ ܗܘܐ 180، 180 ܗܝ ܝܠܗ ܡܫܬܡܠܢܝܬ̈ܐ. ܕܝܐ ܐܝܬܠܗ ܚܕ ܡܢܕܝ ܐܚܪܢܐ ܥܕܢܐ ܕܗܘܐ ܠܝ ܙܘܝܬ̈ܐ ܡܫܬܡܠܢܝܬ̈ܐ ܘܒܢܦܣ ܥܕܢܐ ܫܒܘܝܬ̈ܐ. ܝܥܢܝ ܡܐ؟ ܝܥܢܝ ܐܢܐ ܐܝܬܠܝ ܙܘܝܬ̈ܐ ܫܒܘܝܬ̈ܐ ܦܝܫܝ 90، ܐܝܬܠܝ ܙܘܝܬ̈ܐ ܫܒܘܝܬ̈ܐ ܦܝܫܝ 90، ܠܐ، ܬܪܝ ܙܘܝܬ̈ܐ ܗܘܝ ܫܒܘܝܬ̈ܐ ܘܗܘܝ ܟܘܢܫܐ 180. ܥܕܢܐ ܕܗܘܐ ܠܝ ܙܘܝܬ̈ܐ ܫܒܘܝܬ̈ܐ 180، ܕܐܟܝ ܕܐܢܐ، ܐܢܐ ܬܪܝ ܙܘܝܬ̈ܐ ܝܠܗ ܬܪܘܝ 180 ܝܠܗ. ܐܢܐ ܐܠܥܝ ܒܪܝܐ، ܐܘܐ ܐܠܥܐ ܓܘܝܐ ܕܝܠܗ ܡܫܘܬܦܐ ܬܪܘܝ ܡܘܚܕܕ. ܐܠܥܝ ܐܘ ܕܒܪܝܐ ܕܗܝ ܙܘܝܬܐ، ܡܢ ܐܠܥܐ ܒܪܝܐ ܕܗܝ ܙܘܝܬܐ، ܡܛܪܣܝ ܡܘܚܕܕܐ ܬܪܝܨܐ. ܝܥܢܝ ܡܐ ܬܪܝܨܐ؟ ܝܥܢܝ خط عدل 180. ܬܪܝ ܙܘܝܬ̈ܐ ܥܕܢܐ ܕܗܘܝ ܫܒܘܝܬ̈ܐ ܘܡܫܬܡܠܢܝܬ̈ܐ ܡܛܪܣܝ خط ܬܪܝܨܐ ܒܪܝܐ، ܦܝܫܝ خط ܬܪܝܨܐ ܡܛܪܣܝ ܒܪܝܐ. ܥܕܢܐ ܕܗܘܝ ܫܒܘܝܬ̈ܐ ܘܡܫܬܡܠܢܝܬ̈ܐ. ܕܝܐ ܐܟܐ ܓܘ ܕܗܘ مثال ܡܐ ܝܠܗ ܒܐܡܪܐ ܛܠܘ؟ ܝܠܗ ܒܐܡܪܐ ܐܢܐ ܬܪܝ، ܕܚܙܐ ܠܗ ܓܘ ܕܗܘ مثال، ܐܢܐ ܬܪܝ ܝܠܗ مربع. أول ما ܕܡܬܚܡܢܢ ܓܘ مربع، ܡܐ ܗܘܝ ܙܘܝܬ̈ܐ ܕܝܗ؟ ܟܠܝܗܝ ܗܘܝ ܙܩܝܦܐ. ܝܥܢܝ ܡܐ ܙܩܝܦܐ؟ ܝܥܢܝ ܡܢܝܢܐ ܝܠܗ 90. ܟܠ ܚܕ ܙܘܝܬܐ ܓܘ ܟܠ مربع ܝܠܗ 90. ܝܥܢܝ ܐܟܐ لازم ܐܢܝ ܐܡܪܝ ܠܝ ܐܘܐ ܝܠܗ مربع. ܠܐ ܒܟܝܦܝ ܐܢܐ ܚܙܢ ܐܣܟܝܡܐ ܐܘܢ ܐܘܐ مربع ܝܠܗ ܣܒܒ ܗܘ ܕܡܐ ܝܠܗ مربع، ܠܐ. ܓܘ ܡܢܝܘܬܐ ܠܝܬܠܢ ܗܕܟܐ ܡܢܕܝ. ܐܚܢܝ ܐܝܬܠܢ لازم ܐܢܝ ܐܡܪܝ. ܐܡܝܪܗ ܛܠܝ ܐܢܐ ܬܪܝ ܝܠܗ مربع. ܡܒܝܢ ܒܝܬ ܡܝܡ ܕܠܬ، ܐܢܐ ܬܠܬܐ ܢܘܩܙ̈ܐ ܢܦܠܝ ܥܠ ܚܕ ܬܪܝܨܐ. ܝܥܢܝ ܡܐ؟ ܝܥܢܝ ܥܕܢܐ ܕܓܪܫܚ ܐܘܐ خط، ܐܘܐ ܦܐܫ ܚܕ ܬܪܝܨܐ. ܐܢܐ ܡܬܚܡܢܢ ܓܘ ܙܘܓܐ ܕܙܘܝܬ̈ܐ. ܡܐ ܫܩܠܝ ܓܘ ܙܘܓܐ ܕܙܘܝܬ̈ܐ؟ ܫܩܠܝ ܥܕܢܐ ܕܗܘܐ ܠܝ ܬܪܝ ܙܘܝܬ̈ܐ ܡܫܬܡܠܢܝܬ̈ܐ ܘܢܦܣ ܥܕܢܐ ܫܒܘܝܬ̈ܐ، ܐܠܥܝ ܒܪܝܐ، أكيد ما دام ܗܘܝ ܡܫܬܡܠܢܝܬ̈ܐ ܘܒܢܦܣ ܥܕܢܐ ܫܒܘܝܬ̈ܐ ܝܠܗ، أكيد 100 ܓܘ 100 ܡܛܪܣܝ ܠܝ ܬܪܝܨܐ. ܒܚܙܝܢ ܐܟܐ ܐܝܬܠܝ ܐܘܐ مربع ܝܠܗ، ܐܝ ܙܘܝܬܐ ܕܟܡܐ ܝܠܗ؟ ܐܘܐ ܬܪܝܨܐ ܕܝܠܗ ܛܠܒܐ ܡܢܝ ܦܪܝܫܝ ܕܝ. ܒܚܙܝܢ ܐܝܢܝ ܬܪܝ ܙܘܝܬ̈ܐ ܝܠܗ ܐܢܐ ܓܘ ܦܠܓܐ. ܐܝܐ ܙܘܝܬܐ ܡܐ ܐܡܪܢ ܫܡܗ؟ ܒܝܬ ܡܝܡ ܓܡܠ. ܠܐ، ܐܘ مربع ܙܘܪܐ ܝܠܗ، ܒܝܬ ܡܝܡ ܬܘ. ܒܝܬ ܡܝܡ ܬܘ. ܐܝܐ ܙܘܝܬܐ ܟܡܐ ܝܠܗ؟ ܡܫܚܬܐ ܕܝܗ ܝܠܗ 90. ܐܬܚ ܚܙܚ ܐܘ مربع ܓܘܪܐ، ܕܠܬ ܡܝܡ ܓܡܠ، ܕܠܬ ܡܝܡ ܓܡܠ. ܐܝܐ ܙܘܝܬܐ ܕܝܗ ܟܡܐ ܝܠܗ؟ ܐܦ ܐܝܐ ܗܪ ܗܕܟ 90. ܡܐ ܝܠܗ ܣܒܒ ܕܐܢܐ ܕܝܠܗ 90؟ ܣܒܒ ܝܠܗ ܙܘܝܬ̈ܐ ܕمربع. ܐܬܝܢ ܚܙܝܢ، زين، ܐܝܐ ܙܘܝܬܐ ܝܠܗ 90 ܘܐܝܐ ܙܘܝܬܐ ܝܠܗ 90، ܟܘܢܫܐ ܟܡܐ ܝܠܗ؟ 90 ܝܬܝܪ 90 ܟܡܐ ܦܠܛܐ ܕܪܓܐ؟ ܝܠܗ 180. ܝܥܢܝ ܡܐ 180؟ ܝܥܢܝ ܙܘܝܬ̈ܐ ܡܫܬܡܠܢܝܬ̈ܐ. ܐܟܐ ܡܐ ܒܐܡܪܚ؟ ܒܝܬ ܡܝܡ ܕܠܬ ܢܦܠܝ ܥܠ ܚܕ ܬܪܝܨܐ. ܡܐ ܝܠܗ ܣܒܒ ܢܦܠܝ ܥܠ ܚܕ ܬܪܝܨܐ؟ ܣܒܒ ܐܝܬܠܝ ܙܘܝܬ̈ܐ ܫܒܘܝܬ̈ܐ ܘܡܫܬܡܠܢܝܬ̈ܐ ܠܕܗܘ ܚܛܐ. ܕܝܐ ܐܬܚ ܒܝܬ، ܐܝܬܠܝ ܐܘܐ ܪܫܡܐ. ܘܠܐ ܡܪܐ ܛܠܝ ܥܕܢܐ ܕܚܙܚ ܐܝܐ ܢܘܩܙܐ ܡܬܘܬܐ ܐܟܐ ܘܢܘܩܙܐ ܠܬܚܬ ܡܢܗ، ܡܐ ܝܠܗ قصد ܕܝܗ؟ ܝܥܢܝ ܐܝܐ ܙܘܝܬܐ ܝܠܗ ܥܡܨܬܐ ܡܢ ܕܐܝܐ، ܝܥܢܝ ܟܡܐ ܝܠܗ ܐܝܐ ܙܘܝܬܐ؟ ܐܦ ܐܝܐ ܗܪ ܗܕܟ ܝܠܗ. ܡܐ ܐܡܪܝ ܛܠܝ ܐܟܐ؟ ܐܟܐ ܘܠܐ ܡܪܐ ܐܢܐ ܝܠܗ ܩܛܥܢ̈ܐ، ܐܢܐ ܬܠܬܐ ܬܪܝܨܐ ܩܛܥܢ̈ܐ ܝܠܗ، ܢܘܢ ܒܝܬ ܐܘܐ، ܘܐܘܐ ܬܪܝܨܐ ܐܘܐ ܩܛܥܢ̈ܐ ܝܠܗ، ܬܠܬܐ ܬܪܝܨܐ ܩܛܝܥܐ ܝܠܗ. ܓܘ ܡܝܡ، ܓܘ ܦܠܓܐ ܝܠܗ ܡܝܡ. ܬܘ ܡܝܡ ܡܦܠܓܢܐ ܕܓܡܠ ܡܝܡ ܢܘܢ ܝܠܗ. ܬܘ ܡܝܡ ܐܝܐ، ܐܘܐ ܝܠܗ ܡܦܠܓܢܐ ܕܐܝܐ ܙܘܝܬܐ. ܐܘܐ ܚܛܐ ܕܝܠܗ ܓܘ ܦܠܓܐ ܡܦܠܓܢܐ ܕܐܝܐ ܙܘܝܬܐ. ܡܐܝܟܐ ܩܡ ܝܗܒܝ ܠܢ ܐܝ معلومة؟ ܩܡ ܝܗܒܝ ܠܗ ܣܒܒ ܐܝ ܙܘܝܬܐ ܕܐܢ ܬܘܝܐ نفس ܕܝܗ، ܝܥܢܝ ܐܘܐ أكيد ܗܘܠ ܦܠܓܐ ܠܗ ܐܝ ܙܘܝܬܐ ܕܝܠܗ ܦܝܫܐ ܦܠܓܐ ܐܟܐ، ܦܠܓܐ ܐܟܐ. ܡܐ ܝܠܗ ܛܠܒܐ ܡܢܝ؟ ܐܢܐ ܡܒܝܢܢ ܡܝܡ ܕܠܬ ܡܦܠܓܢܐ ܕܐܝ ܙܘܝܬܐ ܓܘܪܬܐ ܝܠܗ. ܬܗܘܝ ܡܦܠܓܢܐ، ܒܚܙܝܢ ܐܟܐ. ܐܟܐ ܕܐܢ ܕܐܡܪܝ ܛܠܝ ܩܛܥܢܐ ܝܠܗ، ܝܥܢܝ ܟܠ ܬܪܝ ܬܪ̈ܝܨܐ ܩܛܥ ܚܕܕܐ، ܐܝܬܠܝ ܬܪܝ ܙܘܝܬ̈ܐ ܡܬܩܒܠܢܝܬ̈ܐ ܒܪܫܐ ܥܡܝܨܐ. ܒܚܙܝܢ ܕܐܢ ܕܗܘܐ ܠܝ ܐܘܐ ܬܪܝܨܐ، ܩܛܝܥܐ ܐܘ ܬܪܝܨܐ، ܐܝܐ ܙܘܝܬܐ مقابل ܕܝܗ ܝܠܗ، ܦܝܫܐ ܐܝܐ ܕܐܟ ܕܝܗ. ܐܢܐ ܒܣ ܡܒܝܢܢ ܐܝܐ ܙܘܝܬܐ ܗܘܝܐ نفس ܕܝܗ، أكيد ܐܘ ܡܦܠܓܢܐ ܝܠܗ. ܕܐܢ ܕܚܙܝܢ ܐܝܐ ܙܘܝܬܐ ܝܠܗ نفس ܕܝܗ ܡܦܠܓܢܐ. ܕܐܟܝ ܡܦܠܛܢ؟ ܐܢܐ ܬܪܝ ܙܘܝܬ̈ܐ ܝܠܗ ܡܬܩܒܠܢܝܬ̈ܐ ܒܪܫܐ، ܝܥܢܝ ܡܐ ܡܬܩܒܠܢܝܬ̈ܐ ܒܪܫܐ؟ ܝܥܢܝ ܐܝܐ ܕܐܟ ܕܝܗ ܝܠܗ. ܘܐܝܬܠܝ ܐܝܐ ܙܘܝܬܐ ܝܠܗ ܕܐܟ ܥܡܨܬܐ ܡܢ ܕܗܝ ܣܒܒ ܡܬܩܒܠܢܝܬ̈ܐ ܒܪܫܐ ܝܠܗ. ܐܢܐ ܬܪܝ مقابل ܕܚܕܕܐ ܝܠܗ، ܘܐܢܐ ܬܪܝ مقابل ܕܚܕܕܐ ܝܠܗ، ܐܢܐ ܬܪܝ ܕܐܟ ܚܕܕܐ ܝܠܗ، ܡܐ ܦܝܫܠܗ؟ ܐܦܢ ܦܝܫܠܗ ܬܪܝ ܕܐܟ ܚܕܕܐ. ܕܐܢ ܬܗܘܝ نفس ܕܡܢܕܝ ܒܐܡܪܚ ܝܠܗ، ܐܘ ܝܠܗ ܡܦܠܓܢܐ. ܦܐ ܐܟܐ ܡܐ ܒܐܡܪܚ؟ ܙܘܝܬܐ ܕܢܘܢ ܡܝܡ ܬܘ ܝܠܗ ܥܡܨܬܐ ܡܢ ܙܘܝܬܐ ܕܕܠܬ ܒܝܬ ܡܝܡ، ܕܠܬ ܡܝܡ ܒܝܬ. ܐܝܐ ܙܘܝܬܐ ܝܠܗ ܥܡܨܬܐ ܡܢ ܕܝܗ، ܡܐ ܝܠܗ ܣܒܒ؟ ܙܘܝܬ̈ܐ ܡܬܩܒܠܢܝܬ̈ܐ. ܘܐܝܬܠܝ ܬܘ ܡܝܡ ܓܡܠ ܗܘܠܗ ܥܡܨܬܐ ܡܢ ܥܐ ܡܝܡ ܕܠܬ. ܡܐ ܝܠܗ ܣܒܒ؟ ܗܪ ܗܕܟ ܙܘܝܬ̈ܐ ܡܬܩܒܠܢܝܬ̈ܐ. ܡܐ ܒܪܐ ܠܗ ܐܟܐ؟ ܒܪܐ ܠܗ ܦܝܫܠܗ ܙܘܝܬܐ ܕܥܐ ܡܝܡ ܕܠܬ ܗܘܠܗ ܐܘܦ ܐܝܐ ܥܡܨܬܐ، ܦܠܛ ܠܗ ܕܐܟ ܕܠܬ ܡܝܡ ܒܝܬ، ܘܕܐܢ ܕܗܘܝ نفس ܕܡܢܕܝ ܦܝܫܐ ܡܝܡ ܕܠܬ، ܐܘܐ ܚܛ ܬܪܝܨܐ ܡܦܠܓܢܐ، ܙܘܝܬܐ ܕܥܐ ܡܝܡ ܒܝܬ. ܣܒܒ ܕܐܢ ܕܐܚܢܝ ܩܡ ܦܠܛܚ ܠܗ نفس ܕܝܗ، ܝܥܢܝ ܐܘܐ أكيد ܗܘܢ ܦܠܓ ܠܗ. ܦܪܩ ܠܗ موضوع، ܒܫܩܠܚ ܣܒܝܗܘܬܐ ܕܝܗ ܘܙܩܝܦܘܬܐ. ܣܒܝܗܘܬܐ ܘܙܩܝܦܘܬܐ ܕܬܪܝܨܐ. ܬܪܝܨܐ ܝܥܢܝ ܡܐ؟ ܝܥܢܝ ܐܘܐ ܚܛ ܝܠܗ، ܐܘܐ ܐܡܪܚ ܝܠܗ ܚܛ ܬܪܝܨܐ. ܕܐܢ ܕܗܘܐ ܠܝ ܚܛ ܬܪܝܨܐ، ܐܝܬܠܝ ܬܪܝܨܐ ܙܩܝܦܐ، ܘܐܝܬܠܝ ܬܪܝܨܐ ܣܒܝܗܐ، ܘܐܝܬܠܝ ܬܪܝܨܐ ܡܬܚܠܦܢܐ. ܡܬܚܠܦܢܐ ܝܥܢܝ ܡܐ؟ ܝܥܢܝ ܚܕ ܠܝܬ ܠܗ علاقة ܡܢ ܕܗܘ ܐܚܪܢܐ. ܣܒܝܗܐ ܝܥܢܝ ܡܐ؟ ܣܒܝܗܐ ܝܥܢܝ ܕܐܟܝ يساوي. ܗܕܟܐ ܕܐܟܝ ܕܝܠܗ ܪܡܙܐ ܕيساوي، ܗܕܟܐ ܚܕ ܩܘܪܒܐ ܕܗܘ ܐܚܪܢܐ ܕܐܟܝ ܚܛ ܠܐ ܦܝܫܝ، ܠܐ ܩܛܥܝ ܐܘܚܕܕܐ، ܐܢܝ ܐܡܪܚ ܠܗ ܣܒܝܗܐ. ܙܩܝܦܐ ܝܥܢܝ ܡܐ؟ ܝܥܢܝ ܕܐܢ ܕܗܘܐ ܠܝ ܬܪܝܨܐ ܙܩܝܦܐ ܗܕܟܐ. ܗܕܟܐ. ܐܢ ܙܩܝܦܐ ܝܠܗ، ܝܥܢܝ ܥܡܘܕܝܐ ܠܚܕܕܐ. ܣܒܝܗܐ ܝܥܢܝ ܕܐܟܝ ܫܘܐ، ܝܥܢܝ ܗܕܟܐ ܗܘܝ، ܝܢ ܗܕܟܐ ܗܘܝ، ܕܐܟܝ ܕܗܘܝ، المهم ܕܐܟܝ يساوي ܗܘܝ ܟܓܐ ܠܐ ܩܛܥܝ. ܡܬܚܠܦܢܐ ܝܥܢܝ ܚܕ ܗܘ ܗܕܟܐ مثلا، ܚܕ ܗܘ ܗܕܟܐ. ܝܥܢܝ ܠܐ ܕܝܠܗ ܣܒܝܗܐ ܘܠܐ ܗܘܝ ܣܒܝܗܐ، ܠܐ ܗܘܝ ܙܩܝܦܐ، ܝܥܢܝ ܡܬܚܠܦܢܐ ܝܠܗ. ܕܝܗ ܦܪܫ ܬܪܝܨܐ، ܘܠܐ ܗܝܠܝ ܐܘ ܪܫܡܐ، ܘܠܐ ܡܪܐ ܛܠܝ ܦܪܫ ܠܗ ܬܪܝܨܐ. ܡܝܡ ܓܡܠ ܘܡܝܡ ܠܡܕ. ܒܚܙܝܢ ܟܐ ܝܠܗ ܡܝܡ ܓܡܠ ܓܘ ܕܐܘ ܪܫܡܐ؟ ܗܘܠ ܐܘܐ ܡܝܡ ܓܡܠ. ܟܐ ܝܠܗ ܡܝܡ ܠܡܕ؟ ܗܘܠ ܡܝܡ ܠܡܕ. ܐܢܐ ܬܪܝ ܡܐ ܦܝܫܝ؟ ܕܐܢ ܕܗܘܐ ܠܝ ܚܕ ܗܕܟܐ ܚܕ ܗܕܟܐ ܡܐ ܒܪܐ؟ ܥܡܘܕܝܐ. ܝܥܢܝ ܡܐ ܥܡܘܕܝܐ؟ ܝܥܢܝ ܐܢܐ ܝܠܗ ܙܩܝܦܐ. ܕܝܬܚ ܠܡܕ ܡܢ ܢܘܢ، ܠܡܕ ܢܘܢ ܐܝܐ، ܐܘܐ ܝܠܗ ܡܢ ܕܐܢܝ، ܘܕܠܬ ܓܡܠ ܐܘܐ. ܐܘ ܗܕܟܐ ܝܠܗ، ܐܘ ܗܕܟܐ ܝܠܗ. ܠܝܬ ܠܗ علاقة ܡܥ ܚܕܕܐ، ܠܐ ܕܝܠܗ ܣܒܝܗܐ، ܠܐ ܕܝܠܗ ܙܩܝܦܐ. ܡܐ ܐܡܪܚ ܠܗ؟ ܐܡܪܚ ܠܗ ܝܠܗ ܡܬܚܠܦܢܐ. ܕܝܗ ܠܡܕ ܡܝܡ، ܠܡܕ ܡܝܡ ܐܘܐ ܥܡ ܓܡܠ ܕܠܬ. ܐܢܐ ܬܪܝ ܡܥ ܚܕܕܐ ܡܐ ܦܝܫܝ؟ ܕܐܟܝ يساوي ܝܠܗ ܡܐ ܐܡܪܢ؟ ܝܠܗ ܣܒܝܗܐ. ܐܟܐ ܩܡ ܦܪܫܚ ܠܗ ܕܝܠܢ ܕܐܟܝ ܗܘܝ ܬܪܝܨܐ. ܕܝܗ ܒܫܩܠܚ موضوع خاص ܠܬܪܝܨܐ ܕܐܢ ܕܗܘܝ ܣܒܝܗܐ، ܬܪܝ ܬܪܝܨܐ ܣܒܝܗܐ ܩܛܥ ܠܗ ܬܪܝܨܐ ܬܠܝܬܝܐ، ܒܣ ܐܘܐ ܠܐ ܗܘܐ ܥܡܘܕܝܐ، ܗܘܐ ܕܐܟܝ ܡܝܠܐ ܝܠܗ. ܗܕܟܐ ܕܐܟܝ ܕܐܢܐ ܐܟܐ ܡܐ ܦܠܛܝ ܠܝ ܙܘܝܬ̈ܐ؟ ܦܠܛܝ ܠܝ ܬܡܢܝܐ ܙܘܝܬ̈ܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ. ܓܘ ܕܐܢܐ ܬܡܢܝܐ ܙܘܝܬ̈ܐ ܕܐܢ ܕܗܘܝ ܬܪܝ ܬܪܝܨܐ ܣܒܝܗܐ ܩܛܥ ܠܗ ܬܪܝܨܐ ܬܠܝܬܝܐ ܕܐܟܝ ܕܐܘܐ ܪܫܡܐ ܕܝܬܘܢ ܚܙܝܐ ܝܠܗ، ܦܠܛܝ ܠܝ ܬܡܢܝܐ ܙܘܝܬ̈ܐ. ܓܘ ܕܐܢܐ ܬܡܢܝܐ ܙܘܝܬ̈ܐ ܐܝܬ ܠܝ ܐܪܒܥܐ ܡܢܝܗܝ ܝܠܗܝ ܚܪܝܦܐ ܘܐܪܒܥܐ ܡܢܝܗܝ ܝܠܗܝ ܫܗܝܐ. ܕܝܗ ܚܙܚ ܝܥܢܝ ܡܐ ܚܪܝܦܐ، ܝܥܢܝ ܙܘܝܬܐ ܒܘܫ ܒܨܘܪܬܐ ܡܢ 90، ܝܥܢܝ ܗܕܟܐ ܗܘܝ ܚܪܝܦܐ، ܝܥܢܝ ܙܥܘܪ ܡܢ 90. ܫܗܝ ܝܥܢܝ ܡܐ؟ ܝܥܢܝ ܒܘܫ ܪܒܐ ܡܢ ܕܪܓܐ ܕ90، ܝܥܢܝ ܗܕܟܐ ܦܬܝܚܐ ܗܘܝ. ܕܝܗ ܒܐܬܚ ܓܘ ܟܠ خط، ܐܟܐ ܐܝܐ ܙܘܝܬܐ ܒܘܫ ܙܥܘܪܬܐ ܝܠܗ ܡܢ ܕܐܝܐ، ܝܥܢܝ ܐܝܐ ܚܪܝܦܬܐ ܝܠܗ، ܐܝܐ ܫܗܝܬܐ ܝܠܗ. ܐܬܚ ܠܐܟܐ، ܐܝܐ ܦܬܝܚܬܐ ܝܠܗ، ܐܝܐ ܕܒܪܬܐ، ܝܥܢܝ ܙܥܘܪܬܐ ܝܠܗ. ܐܝܐ ܐܡܪܚ ܠܗ ܫܗܝܬܐ، ܐܝܐ ܚܪܝܦܬܐ. ܐܟܐ ܦܠܛܝ ܙܘܝܬܐ ܚܪܝܦܬܐ، ܐܝܐ ܫܗܝܬܐ، ܐܝܐ ܚܪܝܦܬܐ، ܐܝܐ ܫܗܝܬܐ. ܟܠܝܗܝ ܙܘܝܬ̈ܐ ܚܪܝܦܐ ܥܡܨܝ، ܟܠܝܗܝ ܙܘܝܬ̈ܐ ܫܗܝ ܥܡܨܝ. ܝܥܢܝ ܐܢ ܚܕ ܚܪܝܦܬܐ ܚܙܢ ܝܠܗ 20، ܐܢ ܐܚܪܢܐ ܚܪܝܦܐ ܟܠܗ 20 ܝܠܗ. ܐܢ ܚܙܐ ܠܝ ܫܗܝܐ ܝܠܗ 110، ܐܢ ܐܚܪܢܐ ܫܗܝܐ ܟܠܗ 110. ܝܥܢܝ ܟܠܝܗܝ ܙܘܝܬ̈ܐ ܚܪܝܦܐ ܥܡܨܝ ܘܟܠܝܗܝ ܙܘܝܬ̈ܐ ܫܗܝ ܥܡܨܝ. ܕܝܗ ܒܐܬܚ ܐܟܐ. ܗܘܠܗ ܗܝܒܝ ܠܝ ܐܢܐ ܬܪܝ ܬܪ̈ܝܨܐ ܣܘܝܗܐ ܝܠܗ. ܪܡܙܐ ܕܣܘܝܗܘܬܐ ܕܐܡܪܝ ܐܢܐ ܣܘܝܗܐ ܝܠܗ، لازم ܝܗܒܝ ܠܝ ܚܕ سهم ܗܕܟܐ ܡܬܘܐ. ܠܐ ܐܘܐ سهم، ܐܘܐ سهم ܬܪܝܨܐ ܐܢ ܬܗܘܝ نهاية ܕܝܗ، ܒܣ ܓܘ ܗܕܟܐ ܝܢ ܗܕܟܐ ܝܗܒܝ ܠܗ ܠܝ ܝܢ ܬܪܝ. ܐܢܐ ܡܐ قصد ܕܝܗ؟ قصد ܕܝܗ ܐܢܐ ܬܪܝ ܝܠܗ ܣܘܝܗܐ، ܝܢ ܓܘ سؤال ܒܟܬܒܝ ܐܢܐ ܬܪܝܨܐ ܝܠܗ ܣܘܝܗܐ. ܗܘܠܗ ܛܠܒܐ ܡܢܝ ܐܟܐ ܙܘܝܬܐ ܕܓܡܠ، ܟܐ ܝܠܗ ܙܘܝܬܐ ܕܓܡܠ؟ ܐܝܐ ܟܡܐ ܝܠܗ؟ ܐܝܐ ܙܘܝܬܐ ܡܐ ܝܠܗ؟ ܐܢܝ ܒܣ ܡܐ ܝܠܗ ܗܝܒܝ ܠܝ؟ ܐܝܐ ܙܘܝܬܐ ܝܠܗ 55. ܟܡܐ ܦܠܛܐ ܐܝܐ ܕܝܠܗ مقابل ܕܐܝܐ؟ ܐܡܪܚ ܐܦ ܐܝܐ ܝܠܗ 55. ܡܐ ܝܠܗ ܣܒܒ؟ ܝܠܗ ܙܘܝܬ̈ܐ ܡܬܩܒܠܢܝܬ̈ܐ ܒܪܫܐ. ܕܝܗ ܐܬܚ ܙܘܝܬܐ ܕܟܦ، ܟܐ ܝܠܗ ܙܘܝܬܐ ܕܟܦ؟ ܗܘܠܗ. ܟܡܐ ܦܠܛܐ ܙܘܝܬܐ ܕܟܦ؟ ܡܐ ܐܡܪܢ؟ ܟܠ ܥܕܢܐ ܕܗܘܝ ܬܪܝ ܬܪ̈ܝܨܐ ܣܘܝܗܐ ܩܛܥ ܠܗ ܬܪܝܨܐ ܬܠܝܬܝܐ، ܟܠܝܗܝ ܙܘܝܬ̈ܐ ܚܪܝܦܐ ܥܡܨܝ. ܐܝܐ ܙܘܝܬܐ ܚܪܝܦܬܐ ܝܠܗ، ܘܐܦ ܐܝܐ ܙܘܝܬܐ ܚܪܝܦܬܐ ܝܠܗ. ܟܡܐ ܦܝܫܐ؟ ܦܝܫܐ 55 ܣܒܒ ܙܘܝܬܐ ܚܪܝܦܬܐ ܝܠܗ ܕܐܟ ܕܐܝܐ. ܕܝܗ ܛܠܒܐ ܡܢܝ ܠܡܕ. ܐܢ ܐܝܐ ܗܘܝܐ 55 ܩܡ ܦܠܛܢ ܕܝܗ، ܐܝܐ ܟܡܐ ܦܠܛܐ؟ ܡܐ ܐܡܪܢ؟ ܥܕܢܐ ܕܗܘܐ ܠܝ خط ܬܪܝܨܐ ܒܪܫ ܕܝ ܬܪܝ ܙܘܝܬ̈ܐ ܬܪܘܝ ܡܘܚܕܕܐ، ܟܡܐ ܦܝܫܝ؟ ܟܠܝܗܝ، ܟܠ ܬܪܝܨܐ ܙܘܝܬ̈ܐ ܝܠܗ 180 ܕܐܟ ܢܩܠܢܝܬܐ. ܥܕܢܐ ܕܚܕ ܡܢܝܗܝ ܗܘܝܐ 55، ܟܡܐ ܝܠܗ ܐܚܪܬܐ؟ ܐܡܪܚ 180 ܒܨܪܚ ܡܢܗ 55، ܦܠܛܐ ܐܝܐ ܙܘܝܬܐ. ܦܠܛܐ ܙܘܝܬܐ ܕ125. ܘܐܝܐ ܝܠܗ ܫܗܝܬܐ. ܕܝܗ ܐܝܐ ܫܗܝܬܐ ܦܠܛ ܠܗ 125. ܟܡܐ ܝܠܗ ܐܝ ܫܗܝܬܐ ܐܚܪܬܐ؟ ܐܦ ܐܝܐ 125. ܟܡܐ ܝܠܗ ܐܝܐ ܫܗܝܬܐ؟ ܐܦ ܐܝܐ ܗܕܟ ܘܐܦ ܐܟܐ ܗܪ ܗܕܟ. ܟܠܝܗܝ ܫܗܝ ܒܥܡܨܝ. ܘܟܠܝܗܝ ܚܪܝܦܐ ܐܟܐ ܒܗܘܝ 55، ܘܟܠܝܗܝ ܫܗܝ ܒܗܘܝ 125. ܕܝܗ ܡܛܐ ܠܢ موضوع ܚܕܬܐ ܡܐܠܥܐ. ܐܠܥܐ موضوع ܪܒܐ ܣܢܝܐ ܝܠܗ، ܝܥܢܝ ܕܐܟ استراحة ܝܠܗ ܐܟܐ، ܠܐ ܝܠܗ ܚܕ ܡܢܕܝ. ܒܫܩܠܚ ܟܠ ܡܐܠܥܐ ܐܝܬܠܗ ܐܠܥܐ، ܐܝܬܠܗ ܪܫܐ، ܐܝܬܠܗ ܙܘܝܬ̈ܐ. ܟܠ ܡܐܠܥܐ لازم ܗܘܐ ܠܗ ܐܠܥܐ ܕܐܟ ܕܐܢܐ، ܐܢܐ ܐܡܪܚ ܠܗ ܐܠܥܐ. ܟܐ ܝܠܗ ܪܫܐ؟ ܐܘܐ ܢܘܩܙܐ، ܐܘܐ نقطة ܒܝܢ ܟܠ ܐܠܥܐ ܘܐܠܥܐ ܐܝܬ ܪܫܐ. ܐܢܐ ܐܡܪܚ ܠܗ ܪܫܘܬܐ. ܙܘܝܬ̈ܐ ܟܐ ܝܠܗ؟ ܗܘܠܗ ܐܢܐ ܝܠܗ ܙܘܝܬ̈ܐ، ܐܝܐ ܚܕ ܙܘܝܬܐ، ܐܝܐ ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܟܠ ܐܣܟܝܡܐ ܕܝܗܒܝ ܠܗ ܠܝ ܓܘ سؤال، ܕܝܕܥܚ ܐܚܢܝ ܐܘܐ ܡܨܚ ܐܡܪܚ ܠܗ ܫܡܐ ܡܐܠܥܐ ܝܢ ܠܐ. لازم ܐܝܬܠܗ شروط. ܡܐ ܝܠܗ شروط؟ لازم ܗܘܐ ܡܟܘܢܐ ܡܢ ܐܠܥܐ. ܘلازم ܗܘܐ ܕܒܝܪܐ، ܠܐ ܗܘܐ ܚܕ ܫܘܦܐ ܕܝܗ ܦܬܝܚܐ. لازم ܗܘܐ ܟܠܗ ܐܠܥܐ. ܠܐ ܗܘܐ دوائر، ܠܐ ܗܘܐ ܚܘܕܪܐ، ܩܫܬܬܐ، ܡܢܕܝ، ܟܘ ܡܢܕܝ ܠܐ ܗܘܐ ܓܘ ܕܐܘܐ ܪܫܡܐ. ܘܠܐ ܗܘܐ ܩܛܝܥܐ، ܐܠܥܐ ܕܝܗ ܠܐ ܗܘܐ ܩܛܝܥܐ، لازم ܗܘܐ ܦܬܝܚܐ. ܕܐܟ ܕܐܢܐ ܕܝܗ ܦܗܡܝܬܘܢ ܡܢ ܕܐܢܐ أمثلة. ܕܝܗ ܐܘܐ ܡܨܝܢ ܐܡܪܢ ܐܘܐ ܡܕܟܪ ܐܘܐ ܝܠܗ ܡܐܠܥܐ ܝܢ ܠܐ، ܒܚܙܝܢ ܐܘܐ ܝܠܗ ܐܠܥܐ. ܐܝܬ ܚܕ ܫܘܦܐ ܦܬܝܚܐ ܓܘ ܕܐܘܐ؟ ܠܐ، ܟܠܗ ܕܒܝܪܐ ܝܠܗ. ܐܝܬ ܕܐܟ ܚܘܕܪܐ ܝܢ ܩܫܬܐ ܓܘ ܕܐܘܐ ܪܫܡܐ؟ ܠܐ، ܟܠܗ ܝܠܗ ܡܟܘܢܐ ܡܢ ܐܠܥܐ. ܐܝܬ ܬܪܝ ܐܠܥܐ ܝܢ ܚܕ ܡܢܕܝ ܩܛܝܥܐ، ܩܛܥܢ ܝܥܢܝ ܡܐ؟ ܝܥܢܝ ܗܕܟܐ مثلا ܕܐܟ ܕܐܝܐ ܩܛܝܥܐ، ܐܝܬ ܩܛܥܬܐ ܓܘ ܒܝܢ ܐܠܥܐ ܠܐ ܒܪܝܐ. ܕܝܗ ܐܘܐ ܒܐܡܪܚ ܠܗ ܡܐܠܥܐ ܝܠܗ. ܐܘܐ ܦܐܫ ܡܐܠܥܐ، ܚܙܚ ܐܢܐ صح ܡܐܠܥܐ ܝܠܗ، ܐܢܐ ܟܠܗ ܐܠܥܐ ܝܠܗ، ܒܣ ܡܐ ܐܝܬ ܠܝ ܐܟܐ ܫܘܦܐ ܦܬܝܚܐ. ܥܕܢܐ ܕܗܘܐ ܫܘܦܐ ܦܬܝܚܐ ܒܐܡܪܚ ܠܐ، ܠܐ ܝܠܗ ܡܐܠܥܐ. ܚܙܚ ܐܘ مثال. ܚܙܝܢ ܐܟܐ ܡܐ ܐܝܬܠܝ؟ ܐܚܬܘܢ ܬܚܡܘܢ ܗܘ ܠܡܒܝܘܢ ܐܠ ܥܠܝܢ ܠܐ؟ ܠܐ، أكيد. ܩܡܘ؟ ܡܐ ܣܒܒ؟ ܐܝܬܠܝ ܚܘܕܪܐ ܐܟܐ، ܦܐ ܒܐܡܪܚ ܠܐ، ܣܒܒ ܐܝܬ ܚܘܕܪܐ. ܐܟܐ ܘܦܐܫ ܡܐܠܥܐ، ܐܚܢܝ ܒܚܙܚ ܐܠܥܐ ܝܠܗ، ܟܠ ܕܒܝܪܐ ܝܠܗ، ܠܝܬ دوائر، ܠܝܬ ܟܘ ܡܢܕܝ. ܒܣ ܡܐ ܝܠܗ ܣܒܒ؟ ܐܝܬܠܝ ܐܢܐ ܬܪܝ ܝܠܗ ܩܛܝܥܐ ܘܓܘ ܡܐܠܥܐ ܠܐ ܒܪܝܐ ܗܘܐ ܠܝ ܩܛܥܬܐ ܒܝܢ ܬܪܝܨܐ، ܦܐ ܐܦ ܗܘ ܦܐܫ ܠܐ. ܕܝܐ ܝܕܥ ܠܢ ܡܐ ܝܠܗ معنى ܕܡܐܠܥܐ، ܡܢ ܡܝ ܗܘ ܡܟܘܢܐ، ܡܐ ܝܠܗ أسباب ܕܝܗ ܕܦܐܫ ܡܐܠܥܐ ܝܢ ܠܐ، ܕܝܐ ܐܕܫܢܬܐ ܕܡܐܠܥܐ، ܕܐܟܝ ܒܐܡܪܚ ܠܗ ܫܡܐ ܕܡܐܠܥܐ. ܡܐܠܥܐ طبعا ܝܗܘܐ ܡܟܘܢܐ ܡܢ ܬܠܬܐ ܐܠܥ̈ܐ ܘܙܘܕܐ، ܝܥܢܝ ܠܐ ܒܪܝܐ ܡܢ ܬܪܝ ܐܠܥ̈ܐ ܡܛܪܣܢ ܡܐܠܥܐ ܠܐ ܦܝܫܝ. ܝܢ ܬܠܬܐ ܝܢ ܙܘܕܐ ܬܠܬܐ، ܟܡܐ ܕܗܘܝ ܒܘܫ ܪܒܐ ܗܪ ܦܐܫ ܡܐܠܥܐ. ܒܣ ܕܐܟܝ ܒܩܪܚ ܠܗ ܫܡܐ ܕܗܘ ܡܐܠܥܐ، ܡܐ ܝܠܗ ܫܡܐ؟ ܚܘ ܠܐ ܟܠܗ ܗܪ ܡܐܠܥܐ ܝܠܗ، ܠܐ، ܟܠ ܚܕ ܐܝܬ ܠܗ ܫܡܐ ܕܓܢܗ. ܕܐܟܝ ܒܟܬܒܚ ܠܗ ܫܡܐ؟ ܒܚܙܚ ܝܢ ܐܚܢܝ ܒܡܢܚ ܟܡܐ ܐܠܥ̈ܐ ܐܝܬ ܠܗ، ܝܢ ܟܡܐ ܪܫܘܬܐ ܐܝܬ ܠܗ. ܡܢ ܕܗܘ ܡܢܕܝ ܒܝܕܥܚ ܡܐ ܝܠܗ ܫܡܐ. ܕܝܐ ܥܕܢܐ ܕܐܬܐ ܐܘܐ ܚܕ ܐܠܥܐ، ܬܪܝ ܐܠܥ̈ܐ، ܬܠܬܐ ܐܠܥ̈ܐ ܝܠܗ. ܘܟܡܐ ܪܫܘܬܐ؟ ܗܪ ܬܠܬܐ ܪܫܘܬܐ. ܥܕܢܐ ܕܗܘܝ ܬܠܬܐ ܐܠܥ̈ܐ، ܝܥܢܝ ܗܪ ܗܕܟ ܬܠܬܐ ܪܫܘܬܐ ܐܝܬ ܠܗ. ܟܡܐ ܝܠܗ ܐܠܥ̈ܐ ܕܐܘ ܡܐܠܥܐ؟ ܗܪ ܗܕܟ ܐܝܬ ܠܗ ܪܫܘܬܐ، نفس ܕܡܢܕܝ ܝܠܗ. ܕܝܐ ܐܘܐ ܬܠܬܐ ܝܠܗ، ܝܥܢܝ ܐܡܪܚ ܠܗ ܫܡܐ مثلثة. ܕܝܐ ܐܬܚ ܡܢܚ ܠܗ ܟܡܐ ܝܠܗ؟ ܚܕ، ܬܪܝ، ܬܠܬܐ، ܐܪܒܥܐ. ܘܐܢ ܐܬܚ ܡܢܚ ܡܢ ܪܫܘܬܐ، ܚܕ، ܬܪܝ، ܬܠܬܐ، ܐܪܒܥܐ. ܐܝܬ ܚܕ ܝܠܘܦܐ ܥܓܒܐ ܠܗ ܡܢܝ ܐܠܥ̈ܐ، ܐܝܬ ܚܕ ܪܫܘܬܐ، ܬܪܘܝ صح ܝܠܗ، ܬܪܘܝ ܐܘܪ̈ܚܬܐ صح ܝܠܗ. ܐܪܒܥܐ ܝܥܢܝ ܪܒܝܥܝܐ. ܕܝܐ ܒܫܩܠܚ ܠܗ ܐܢܐ، ܐܡܪܚ ܠܗ ܫܡܐ ܕܐܟܝ ܣܕܪܐ، ܪܒܝܥܝܐ، ܚܡܝܫܝܐ، ܫܬܝܬܐ، ܕܐܟܝ ܣܕܪܐ ܕܟܠ ܨܦ ܕܐܙܚ، ܗܪ ܗܕܟ. ܕܝܐ ܐܬܚ ܠܐܟܐ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܥܕܢܐ ܕܗܘܝ ܚܡܫܐ ܡܐ ܐܡܪܚ؟ ܚܡܝܫܝܐ. ܐܬܚ ܠܐܟܐ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܥܕܢܐ ܕܗܘܝ ܐܫܬܐ ܐܠܥ̈ܐ ܡܐ ܒܐܡܪܚ ܠܗ؟ ܫܬܝܬܝܐ. ܐܬܚ ܠܐܟܐ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ. ܥܕܢܐ ܕܗܘܝ ܬܡܢܝܐ ܡܐ ܒܐܡܪܚ ܠܗ؟ ܬܡܝܢܝܐ ܘܬܫܥܝܐ ܘܥܣܝܪܝܐ ܘܗܪ ܗܕܟܐ. ܟܠܗ موجود ܝܠܗ ܓܘ ܟܬܒܐ. ܕܝܐ ܐܠܗ ܡܪܐ ܡܐ ܝܠܗ ܫܡܐ ܕܗܘ، ܡܐ ܒܐܡܪܚ ܠܗ؟ ܐܕܫܢ ܠܦܘܬ ܐܠܥ̈ܐ ܘܪܫܘܬܐ. ܒܚܙܚ ܟܡܐ ܐܠܥ̈ܐ ܐܝܬ ܠܗ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10. ܐܝܬ ܠܗ 10 ܐܠܥ̈ܐ ܘܐܝܬ ܠܗ 10 ܪ̈ܫܐ. ܡܐ ܒܐܡܪܚ ܠܗ ܗܘ؟ ܥܣܝܪܝܐ. ܐܬܚ ܐܟܐ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܐܫܬܐ ܐܠܥ̈ܐ، ܘܐܢ ܡܢܚ ܠܗ ܐܢܐ ܐܦ ܐܢܝ ܦܠܛܝ ܐܫܬܐ ܪ̈ܫܐ. ܡܐ ܒܐܡܪܚ ܠܗ؟ ܥܕܢܐ ܕܗܘܝ ܐܫܬܐ، ܫܬܝܬܝܐ. ܕܝܐ ܡܐܠܥܐ ܡܛܟܣܐ، ܝܥܢܝ ܡܐ ܡܐܠܥܐ ܡܛܟܣܐ؟ ܡܐܠܥܐ ܡܛܟܣܐ ܟܐ ܐܬܐ ܥܕܢܐ ܕܗܘܝ ܟܠܝܗܝ ܐܠܥ̈ܐ ܕܝܗ ܥܡܝܨ̈ܐ ܘܟܠܝܗܝ ܙܘܝܬ̈ܐ ܕܝܗ ܥܡܝܨ̈ܐ. ܕܐܟܝ ܐܢܐ مثال. ܐܬܝܢ ܚܙܢ ܓܘ ܟܠ مثال لازم أول ܡܢܕܝ ܚܙܢ ܐܠܥ̈ܐ ܘܡܢܕܝ ܬܪܝ ܚܙܢ ܙܘܝܬ̈ܐ. ܝܥܢܝ ܠܐ ܚܕ ܛܠܒ ܚܙܐ ܐܠܥ̈ܐ ܥܡܝܨ̈ܐ ܐܡܪ ܓܘܒܠ ܡܛܟܣܐ، ܠܐ، لازم احتمال ܙܘܝܬ̈ܐ ܠܐ ܗܘܝ ܥܡܝܨ̈ܐ، لازم ܬܪܘܝ ܡܚܕܕܐ. ܒܚܙܢ مثلثة ܐܘܐ ܐܠܥܐ ܕܝܗ ܝܠܗ ܥܡܝܨܐ. ܬܠܬܢܝ ܐܘܐ ܝܠܗ مثلثة ܫܘܝܐ ܕܐܠܥ̈ܐ. ܓܘ مثلثة ܫܘܝܐ ܕܐܠܥ̈ܐ ܙܘܝܬ̈ܐ ܕܝܗ ܗܘܝ ܥܡܝܨ̈ܐ. ܐܟܐ ܗܘܝܐ 60، ܐܟܐ 60، ܐܟܐ 60. ܦܐ ܐܟܐ ܡܐ ܒܐܡܪܚ ܠܗ؟ ܐܘܐ ܝܠܗ ܡܛܟܣܐ. ܩܡܘ ܝܠܗ ܡܛܟܣܐ؟ ܣܒܒ ܙܘܝܬ̈ܐ ܕܝܗ ܥܡܝܨ̈ܐ ܝܠܗܝ ܘܐܠܥ̈ܐ ܕܝܗ ܥܡܝܨ̈ܐ ܝܠܗܝ. ܫܩܠܚ ܐܘܐ ܒܚܙܚ ܡܐ، ܐܝܐ ܡܐ ܝܠܗ إشارة، ܝܥܢܝ ܡܐ ܐܘܐ خط، ܝܥܢܝ ܥܡܝܨ̈ܐ ܝܠܗ ܐܢܐ ܐܠܥ̈ܐ. ܐܝܬ ܠܝ ܐܠܥ̈ܐ ܥܡܝܨ̈ܐ ܝܠܗܝ. ܐܝܬ ܠܝ ܙܘܝܬ̈ܐ، ܚܙܘ ܐܟܐ ܕܐܟܝ ܝܠܗ ܥܒܝܕܐ ܙܘܝܬ̈ܐ. ܐܝܐ زاوية ܘܠܐ ܡܬܒ ܐܠܐ ܚܕ خط. ܚܕ ܩܫܬܐ ܗܕܟܐ. ܡܐ ܝܠܗ قصد؟ ܝܥܢܝ ܐܝܐ ܕܐܟܝ ܕܝܐ ܝܠܗ، ܐܢܐ ܕܐܟܝ ܚܕܕܐ ܝܠܗܝ. ܐܟܐ ܡܐ ܝܠܗ ܡܬܒܐ؟ ܬܪܝ ܚܛ̈ܐ. ܡܐ ܝܠܗ قصد ܕܝܗ؟ ܝܥܢܝ ܐܢܐ ܬܪܝ ܕܐܟܝ ܚܕܕܐ ܝܠܗܝ، ܒܣ ܟܠܝܗܝ ܠܐ ܝܠܗ ܥܡܝܨ̈ܐ. ܝܥܢܝ ܐܢܐ نفس ܕܚܕܕܐ ܝܠܗܝ، ܐܢܐ نفس ܕܚܕܕܐ ܝܠܗܝ، ܘܐܢܐ ܠܐ ܗܘܝܐ، لازم ܟܠܝܗܝ ܡܚܕܕܐ ܗܘܝ ܥܡܝܨ̈ܐ. ܦܐ ܐܘܐ ܒܐܡܪܚ ܠܐ ܝܠܗ ܡܛܟܣܐ. ܡܐ ܝܠܗ ܣܒܒ ܕܠܐ ܝܠܗ ܡܛܟܣܐ؟ ܣܒܒ ܙܘܝܬ̈ܐ ܠܐ ܥܡܝܨ̈ܐ. ܐܚܢܝ ܟܠ ܬܪܝ ܙܘܝܬ̈ܐ ܥܡܝܨ̈ܐ ܝܠܗܝ، ܒܣ ܠܐ ܝܠܗ ܟܠܝܗܝ ܡܚܕܕܐ. ܐܚܢܝ ܐܡܪܢ لازم ܟܠܗ ܡܚܕܕܐ ܗܘܝ ܥܡܝܨ̈ܐ ܕܦܝܫܝ ܟܠܗ ܥܡܝܨ̈ܐ. ܕܝܐ ܝܕܥ ܠܢ ܕܐܟܝ ܗܘ ܡܐܠܥܐ ܥܡܝܨܐ ܘܕܐܟܝ ܠܐ ܗܘ ܥܡܝܨܐ. ܕܝܐ ܦܬܘܚܘܢ ܦܬܐ 202، ܕܘܪܫܐ ܕ5 ܒ4. ܗܘܠܗ ܡܪܐ ܛܠܝ ܩܕܡܝܐ ܐܪܐ ܐܣܟܝܡܐ ܡܐܠܥܐ ܝܠܗ أو لا، ܡܕܟܪ ܠܥܠܬܐ. ܐܝܬܠܝ ܩܕܡܝܐ. ܐܚܬܘܢ ܡܐ ܝܬܘܢ ܒܐܡܪܐ؟ ܡܐܠܥܐ ܝܠܗ؟ أكيد ܒܐܡܪܝܬܘܢ ܠܐ. ܡܐ ܝܠܗ ܣܒܒ؟ ܣܒܒ ܐܠܬܚ ܐܝܬ ܠܝ ܕܐܟܝ ܩܫܬܐ ܥܒܝܕܐ ܠܗܕܟܐ. ܠܐ ܗܘܝܐ، لازم ܗܘܐ ܡܟܘܢܐ ܡܢ ܐܠܥܐ، لازم ܗܘܐ ܕܘܝܪܐ، لازم ܠܐ ܗܘܝ ܩܫܬܬ̈ܐ ܘدوائر، لازم ܠܐ ܗܘܝ قطيعة، ܘܐܢܐ أسباب ܒܫܒܩܝ ܠܗ ܗܘܐ ܡܐܠܥܐ ܝܢ ܠܐ. ܐܕܬܪܝ ܒܚܙܝܢ ܐܘܐ ܐܣܟܝܡܐ ܡܐ ܝܬܘܢ ܚܙܝܐ ܝܠܗ؟ ܗܘ ܡܟܘܢܐ ܡܢ ܐܠܥܐ، ܕܘܝܪܐ ܝܠܗ ܟܠܗ، ܠܝܬ ܩܫܬܬ̈ܐ، ܠܝܬ ܩܛܥܬܐ، ܐܘܐ ܒܐܡܪܚ ܠܗ ܡܐܠܥܐ ܕܘܙ، صح، ܚܕܟܡܐ ܡܚܪܒܛ ܝܬܘܢ ܚܙܝܐ ܝܠܗ، ܒܣ ܐܘܐ ܝܠܗ ܡܐܠܥܐ. ܕܝܐ ܐܙܚ ܬܠܬܐ، ܚܙܚ، أول ما ܕܚܙܚ ܐܝܬ ܚܕ ܕܘܟܬܐ ܦܬܝܚܬܐ. ܒܣ ܚܙܚ ܚܕ ܕܘܟܬܐ ܦܬܝܚܬܐ، ܝܥܢܝ ܐܘܐ ܠܐ ܝܠܗ ܡܐܠܥܐ. ܗܪ بدون ما ܕܡܟܡܠܚ أسباب. ܕܝܐ ܐܬܚ ܟܬܒ ܫܡܐ ܕܟܠ مثلث ܡܐܠܥܐ. ܚܙܚ ܐܪܒܥܐ. ܟܡܐ ܐܠܥܐ ܝܠܗܝ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ. ܬܡܢܝܐ، ܝܥܢܝ ܡܐ؟ ܥܕܢܐ ܕܗܘܝ ܬܡܢܝܐ ܐܠܥܐ، ܝܥܢܝ ܬܡܝܢܝܐ. ܐܬܚ ܚܡܫܐ، ܚܕ، ܬܪܝ، ܬܠܬܐ، ܐܪܒܥܐ. ܐܘܐ ܐܪܒܥܐ ܐܠܥܐ ܝܠܗ، ܝܥܢܝ ܡܐ؟ ܪܒܝܥܝܐ. ܐܚܢܝ ܠܐ ܚܙܚ ܠܗ ܐܣܟܝܡܐ ܕܚܡܫܐ، ܘܕܡܝܐ ܝܠܗ مثلث ܐܡܪܚ مثلث، ܠܐ، ܐܚܢܝ ܒܡܢܚ ܟܡܐ ܐܠܥܐ ܝܠܗ. ܐܠܥܐ ܐܪܒܥܐ ܝܠܗ، ܝܥܢܝ ܪܒܝܥܝܐ، ܝܥܢܝ ܠܐ ܝܠܗ مثلث. ܕܝܐ ܐܙܚ ܐܫܬܐ، ܟܡܐ ܝܠܗ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، ܝܥܢܝ ܬܫܝܥܝܐ ܝܠܗ. ܕܝܐ ܐܬܚ ܟܬܒ ܫܡܐ ܕܡܐܠܥܐ ܘܡܕܟܪ ܐܢ ܝܗܘܐ ܡܛܟܣܐ ܐܘ ܠܐ، ܘܡܕܟܪ ܥܠܬܐ. ܕܝܐ ܐܙܚ ܫܒܥܐ. ܐܪܒܥܐ ܐܠܥܐ ܝܠܗ، ܡܐ ܡܕܟܪ ܫܡܐ. ܐܪܒܥܐ ܐܠܥܐ ܝܥܢܝ ܪܒܝܥܝܐ. ܡܛܟܣܐ ܝܠܗ؟ ܗܐ. ܣܒܒ ܟܠܗ ܐܠܥܐ ܕܝܗ ܥܡܝܨܐ ܝܠܗ، ܟܠܗ ܙܘܝܬ̈ܐ ܕܝܗ ܙܩܝܦܐ ܝܠܗ، ܝܥܢܝ ܥܡܝܨܐ ܦܐܫ ܡܛܟܣܐ. ܐܙܚ ܬܡܢܝܐ. ܪܒܝܥܝܐ ܝܠܗ؟ ܡܛܟܣܐ ܝܠܗ؟ ܠܐ. ܣܒܒ ܟܠ ܬܪܝ ܐܠܥܐ، ܐܢܐ ܬܪܝ ܐܠܥܐ نفس ܬܚܕܕܐ ܝܠܗ، ܐܢܐ ܬܪܝ نفس ܬܚܕܕܐ، ܒܣ ܟܠܗ ܠܐ ܝܠܗ نفس ܬܚܕܕܐ، ܐܢܐ ܬܪܝ ܒܘܫ ܟܪܝܐ ܝܠܗ ܡܢ ܕܐܢܐ. ܦܠܐ ܦܐܫ ܡܛܟܣܐ، ܣܒܒ ܐܠܥܐ ܕܝܗ ܠܐ ܥܡܝܨܐ. ܐܕܬܫܥܐ ܦܐܫ مثلث ܡܛܟܣܐ، ܣܒܒ ܐܠܥܐ ܕܝܗ ܟܠܝܗܝ 18 ܝܠܗ ܥܡܝܨܐ ܝܠܗ، ܘܙܘܝܬ̈ܐ ܕܝܗ ܗܪ ܗܕܟ ܥܡܝܨܐ ܝܠܗ. ܕܘܪܫܐ ܕܬܫܥܐ ܠܐ ܝܠܗ ܥܡܝܨܐ، ܐܠܥܐ ܕܝܗ ܥܡܝܨܐ ܝܠܗ، ܒܣ ܠܐܢ ܐܟܐ 40، ܐܟܐ 70، ܐܟܐ 70. ܠܐ ܝܠܗ ܥܡܝܨܐ. ܐܢܐ ܩܡ ܚܙܝܢ ܟܠܗ ܥܡܝܨܐ ܡܢܝܢܐ، ܠܐ مركز ܠܝ. ܦܐ ܐܟܐ 40 ܝܠܗ، ܐܟܐ 70، 70، ܠܐ ܦܐܫ ܥܡܝܨܐ ܣܒܒ ܙܘܝܬ̈ܐ ܕܝܗ ܠܐ ܝܠܗ ܥܡܝܨܐ. ܘܦܪܩ ܠܗ موضوع ܐܘܐ. ܕܝܐ ܐܟܐ ܙܘܝܬ̈ܐ ܐܡܪܢ، ܕܝܪܚ ܕܐܘ موضوع، ܥܒܕܚ ܠܗ ܚܕܐ ܚܕܬܐ مراجعة، ܕܐܟܝ ܡܦܠܛܚ ܥܕܢܐ ܕܗܘܝ ܠܝ ܬܪܝ ܐܠܥܐ، ܬܪܝ ܬܪ̈ܝܨܐ، ܗܘܝ ܣܒܝܗܐ ܩܛܥ ܠܗ ܬܪܝܨܐ ܬܠܝܬܝܐ. ܐܟܐ ܡܐ ܦܠܛܝ؟ ܦܠܛܝ ܠܝ، ܚܙܘ ܐܟܐ، ܐܝ ܙܘܝܬܐ ܙܥܘܪܬܐ ܝܠܗ، ܐܟܐ ܓܘܪܬܐ ܝܠܗ، ܝܥܢܝ ܚܪܒܬܐ ܝܠܗ، ܝܥܢܝ ܫܗܝܬܐ ܝܠܗ. ܒܚܙܝܢ ܠܐܟܐ ܐܝ ܙܥܘܪܬܐ ܝܠܗ، ܚܪܒܬܐ ܝܠܗ. ܘܡܢܕܝ ܒܘܫ ܣܢܐܝܬ ܝܠܗ مقابل ܕܝܗ نفس ܕܝܗ ܝܠܗ، ܘܐܝ مقابل ܕܝܗ نفس ܕܝܗ ܝܠܗ. ܐܬܚ ܠܐܟܐ. ܐܝܐ ܒܘܫ ܙܥܘܪܬܐ ܝܠܗ ܡܢ ܕܐܝܐ، ܝܥܢܝ ܐܝܐ ܚܪܒܬܐ ܝܠܗ، ܐܝܐ ܫܗܝܬܐ ܝܠܗ. ܐܝܐ مقابل ܕܐܝܐ ܕܐܟܘܬܐ ܕܝܗ ܝܠܗ، ܐܝܐ مقابل ܕܐܝܐ ܕܐܟܘܬܐ ܕܝܗ. ܐܢ ܝܗܒܝ ܠܝ ܐܝܐ ܝܠܗ 120. ܟܡܐ ܝܠܗ ܐܝܐ ܙܘܝܬܐ؟ ܟܠܗ ܐܢܐ ܫܗܝ̈ܐ ܦܝܫܝ 120. ܐܡܪܝ ܐܝܐ ܚܪܒܬܐ ܟܡܐ ܝܠܗ؟ ܥܕܢܐ ܕܗܘܐ ܠܝ خط ܬܪܝܨܐ، ܟܠܗ ܝܠܗ ܪܫ خط ܬܪܝܨܐ ܝܠܗ 180. ܗܘܝܐ ܐܝܐ 120 ܐܟܐ، ܟܡܐ ܦܝܫܐ ܐܟܐ؟ ܙܘܝܬܐ 60. ܐܢ ܗܘܝܐ ܐܝܐ 60، ܐܝܐ ܟܡܐ ܦܝܫܐ؟ ܐܝܐ ܗܪ ܗܕܟ ܦܝܫܐ 60، ܘܐܦ ܐܝܐ ܗܪ ܗܕܟ ܦܝܫܐ 60، ܘܐܦ ܐܝܐ ܦܝܫܐ 60. ܝܥܢܝ ܟܠܗ ܙܘܝܬ̈ܐ ܚܪܝܦܐ ܥܡܨܝ، ܘܟܠܗ ܙܘܝܬ̈ܐ ܫܗܝ̈ܐ ܥܡܨܝ. ܐܬܚ ܠܐܟܐ ܕܗܘܝ ܐܠܥܐ ܙܩܝܦܐ، لازم ܗܘܝ ܕܐܟ ܕܐܢܐ ܬܪܝ. ܝܢ ܐܢܐ ܬܪܝ، ܝܢ ܐܢܐ ܬܪܝ، ܗܕܟܐ. ܕܗܘܝ ܣܒܝܗܐ ܕܐܟ ܐܘܐ ܘܐܘܐ ܣܒܝܗܐ ܝܠܗ. ܐܢܐ ܬܪܝ ܣܒܝܗܐ ܝܠܗ. ܕܗܘܝ ܡܬܚܠܦܢܐ، ܝܥܢܝ ܠܐ ܗܘܝ ܠܐ ܚܪܝܦܐ ܘܠܐ، ܠܐ ܗܘܝ ܠܐ ܙܩܝܦܐ ܘܠܐ ܣܒܝܗܐ. ܕܐܟ ܐܘܐ ܘܐܘܐ. ܐܢܐ ܠܐ ܕܝܠܗ ܙܩܝܦܐ ܘܠܐ ܕܝܠܗ ܣܒܝܗܐ، ܒܐܡܪܚ ܠܗ ܡܬܚܠܦܢܐ. ܘܕܝܐ ܓܘ ܕܐܘܐ موضوع ܦܪܩ ܠܗ ܟܠܗ. ܩܡ ܥܒܕܚ ܠܗ مراجعة، ܡܚܠܢ ܕܘܪܫܐ.